ယခုချိန်မှစ၍ ပရိတ်တရားတော်များကို ရွတ်ဖတ်ဟောကြားမှာဖြစ်ပါတယ်။ ပရိတ်မရွတ်ဖတ်မီ တိုက်တွန်းချက်ကလေး အနည်းငယ်ကို ရှင်းပြပါဦးမယ်။ ပရိတ်တရားရွတ်ဖတ်နာကြားရာ၌ ရွတ်သူနာသူများမှာ အင်္ဂါညီညွတ်မှ ပရိတ်၏အကျိုးထက်မြက်စေနိုင်ပါသည်။ ရွတ်ဖတ်သူ၌ အင်္ဂါသုံးပါး၊ နာကြားသူ၌ အင်္ဂါသုံးပါးရှိပါသည်။ ရွတ်ဖတ်သူ၌ အင်္ဂါသုံးပါးကား၊ တစ်၊ အနက်သရများကို သုတ်သင်၍ ကောင်းစွာသင်ယူထားခြင်း၊ နှစ်၊ ပုဒ်ပြီးတို့ကို မယုတ်လျော့စေဘဲ ပြည့်စုံအောင် လေ့လာကျက်မှတ်ထားခြင်း၊ သုံး၊ လာဘ်လာဘကို မငဲ့ကွက်ဘဲ မေတ္တာကရုဏာရှည်ထား၍ ရွတ်ဖတ်ခြင်းတို့ဖြစ်ပါသည်။ နာကြားသူ၌ အင်္ဂါသုံးပါးကား၊ တစ်၊ ပဉ္စာနန္တရိယကံမရှိခြင်း၊ နှစ်၊ နိယတာမိစ္ဆာဒိဋ္ဌိအယူမရှိခြင်း၊ သုံး၊ ပရိတ်၏တန်ခိုး၊ ပရိတ်၏အကျိုးတရားများကို သက်ဝင်ယုံကြည်ခြင်းတို့ဖြစ်ပါသည်။ ဤအကြောင်းအင်္ဂါများနှင့် ညီညွတ်ပြည့်စုံမယ်ဆိုရင် ယခုရွတ်ဆိုလတံ့ဖြစ်သော ပရိတ်တော်များသည် ကြာဆဲကျရောက်လတံ့ဖြစ်ကုန်သော ရောဂါဆိုးအမျိုးမျိုး၊ ဥဘတ်ဆိုး၊ ကပ်ဆိုး၊ ဝတ်ဆိုး၊ ကြမ္မာဆိုးစသော ဘေးအန္တရာယ်များ မကျရောက်အောင် ကာကွယ်စောင့်ရှောက်နိုင်ခြင်း၊ ရွှေငွေရတနာစည်းစိမ်ဥစ္စာ အဖြာဖြာတို့ကို တနေ့တခြား ဒီရေအလား တိုးပွားစေနိုင်ခြင်း၊ အကြံအစည်ဟူသမျှ အောင်မြင်ပြီးမြောက်စေနိုင်ခြင်း၊ မိမိတို့၏အိမ်ဂေဟာမှာ နေ့စဉ်နေ့စဉ် ကျက်သရေမင်္ဂလာအဖြာဖြာတို့ကို တိုးတက်စေနိုင်ခြင်း၊ နောက်ဆုံး၌ ဒုက္ခခပ်သိမ်းကင်းငြိမ်းရာ မှန်မြတ်နိဗ္ဗာန်ကို ဝင်စံရခြင်းဆိုတဲ့ အကျိုးတရားများကို တိုးပွားစေနိုင်ပါသည်။ ဒါကြောင့် ယုံကြည်မှုသရတရား ရှည်ထားပြီး ရိုသေလေးစားစွာ နာကြားကြပါလို့ ပရိတ်မရွတ်ဖတ်မီ တိုက်တွန်းနှိုးဆော်လိုက်ရပါတယ်။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Ye santā santacittā tisaraṇasaraṇā, ettha lokantare vā, bhummābhummā ca devā, guṇagaṇagahaṇabyāvaṭā sabbakālaṃ, ete āyantu devā varakanakamaye merurāje vasanto, santo santosahetuṃ munivaravacanaṃ sotumaggaṃ samaggā. Sabbesu cakkavāḷesu yakkhā devā ca brahmano, yaṃ amhehi kataṃ puññaṃ sabbasampattisādhakaṃ, sabbe taṃ anumoditvā samaggā sāsane ratā, pamādarahitā hontu ārakkhantu visesato. Sāsanassa lokassa vuḍḍhī bhavatu sabbadā. Sāsanampi ca lokañca devā rakkhantu sabbadā. Sadā hontu sukhī sabbe parivārehi attano. Anīghā sumanā hontu saha sabbehi ñātibhi. Rājato vā corato vā manussato vā amanussato vā aggito vā udakato vā pisācato vā khāṇukato vā kaṇṭakato vā nakkhattato vā janapadarogato vā asaddhammato vā asandiṭṭhito vā asappurisato vā caṇḍahatthi-assa-miga-goṇa-kukkura-ahi-vicchika-maṇisappa-dīpi-iccha-tirichcha-sūkara-mahiṃsa-yakkha-rakkhasādīhi nānābhayato vā nānārogato vā nānāupaddavato vā ārakkhaṃ gaṇhantu.